መርሐበኩም ሓይሳም ወሓይሳት መተቅብለትና ሰላም ከዲብ ቀድም ገለላ ሰዓት ለዱልያሙ ለህሌና አኽባር ቀበት ዐድ ወኻርጅ እግል ቀድም እኩም ቱ። ከሰልፍ ለዐበ ርእስ ለአኽባር። ዲብ እቅሊም ዐንሰባ ፍዲት ድድ ሕማም ያብሶ ተዓወታ። ዲብ ምዴርየት ሰኔይ ወራታት ዐማር ጀራዲን ክምሰል ፈይሐ ተሸርሐ። ወራታት ኤርትርይን እት ድወል ካርጅ ልተላለ ሀላ። ሩስያ ወቱርክያ ዲብ ሊብያ አብጠሮት ዘብጥ እግል ልግባእ ትላከያ። አሜሪካ ሐዲስ መናዕ ዲብ ኢራን ክምሰል ቀርር ሐበረት። ዲብ ኮንጎ ዐደዮ ሕማም ኒፎ ክምሰል ወሰከ ተሸርሐ። ፍድኢት ድድ ያብሶ ዲብ እቅሊም ዐንሰበ ፈድል መሻረከት ወፈዛዐት ሸዐብ መዓወነት ሰብ ሽርከት ወመትሰባል ሰብ ምህነት ዓፍየት 96.4 ምእታይት ክምሰል በጽሐት፣ እሊ ዝያድ ለ9 ክምሰል ቱ ተሸርሐ። መስኡል ፈርዕ ውዛረት ዓፍየት እቅሊም ዐንሰበ ዶክተር ከሰተ ብርሃን ሰለሙን እተ ሀበየ ሐብሬ፣ መካስብ ለፊራሮ ወእቱ ለትረኤት መዓወነት እንደ ሸርሐ፣ ዲበ መጽእ ወክድ ለልትሰርገል በርናምጅ ዐባይ እበ ለተአደምዕ ገበይ እግል ልትሰርገል መንገአት ለከስት ክምሰልቱ አብርሃ። እተ ፊራሮ ለትረኤት መሻረከት ፈዛዐት ሙጅተማዕ ለአርአ ክምሰል ዐለ እንደ ሐበረ፣ ኩሎም ሰብ ሽርከት እብ መዓወነት አንፋር ውዛረት ተዕሊም፣ እዳረት ወቅዋት ድፋዕ ሄኒ እብ ፍንቲት እበ መሻረከቶም ሐመዳ። ዲበ ፈርዕ መስኡል ዓፍየት ወመዓያ ሰይድ ቢንያም ፍስሐጽዮን እብ ጀሀቱ፣ ቀደም እለ ለገብአ መዳሊት ዲብ ሰርገላ ፊራሮ ዶር ክምሰል ዐለ እግሉ እንደ ሸርሐ፣ ለኢትፈደኦ እግል ኢልሀሉ ድራሰት ክምሰል ገብአት ሐበረ። እምበል እሊ፣ ዲበ ፊራሮ ምን 6 ወርሕ እስክ 5 ሰነት ለዐመሮም አጀኒት ለገብአት ሂበት ቫይታሚን ኤ 10 ምእታይት ክምሰል ተዓወተት አሰይድ ቢንያም እብ ተውሳክ ሸርሐ። ዲብ እቅሊም ዐንሰበ ምን ዮም 15 እስክ 30 ዲሰምበር ሰነት 2019 ዲበ ለትሰርገለ ፊራሮ ፍድኢት ድድ ሕማም ያብሶ ዝያድ 400,000 ሸዐብ እግል ልትፈደ 160 መጃምዕ ሰብ ምህነት ክምሰል ትፈረረው ለትረከበት ሐብሬ ተአፍሀም። እት ሙዴርየት ስነይ ዲብ ጫድቅ ሕሊል ጋሽ እብ መስኖ ለለዐምሮ ሐረስቶት፣ እተ ዮም እብ ነውዕየት ወቅያስ እንደ ዓበው ዶሮም እግል ልቀድሞ ክምሰል ከድሞ መስኡል መክተብ ሐርስ ለሙዴርየት አሰይድ ብርሃነ አስመላሽ ሐበራ። እተ ሙዴርየት 173 ሐረስታይ እብ ማሕበር እንደ ትከምከመው ሸቁ ክምሰል ህለው እንደ ሐበራ አሰይድ ብርሃነ፣ ማሕበር እበ ወደዩ እግሎም መዓወነት ወአብካት ለተአትናይት ዐቦት ሰጅሎ ክምሰል ህለው ሸርሐ። ለሐረስቶት ለትፈናተ ሐምለ ወፈዋክህ እብ ብዝሐ ክምሰል ለአፈሩ ምናታ ዲበ በሰል ወበናና ክምሰል ለአዘይዶ እንደ ሐበራ፣ ኦሮ ጅንስ እተይ ዲብ ሐተ ኢነት አፍረዮት ሐረስቶት ለከስቦም ሰበት ኢጸንሐ ሒን እንደ አመረው፣ ዲበ ዝረአት አውለት እብ ዓመት ጣፍ ወሽንራይ ሄኒ እብ ፍንቲት እግል ልረክዞ ለገብአ ጅህድ ፍገሪት ሰኔት እግል ትትረከብ ምኑ ክምሰል አንበተ አብርሃ። እተ መክተብ መስኡል ዐማር ወብቅል አሰይድ ዐንደማርያም አምለሶም እብ ጀህቱ፣ ዲበ ሙዴርየት ሐድ 1600 ሄክታር እብ ረይ ክምሰል ልትዐመር፣ ዲብ ሰነት 2019 ሐድ 88,000 ኩንታል ሐምለ ወሐድ 25,000 ኩንታል ፈዋክህ ክምሰል ትረከበ እንደ ሸርሐ፣ ጣፍ ምን ሄክታር አስክ 12 ኩንታል ለአተ ክምሰል ሀላ ሐበራ። ሐረስቶት ዲበ ለሀበው ሐብሬ መብዝሖም ዲብ ኦሮ ጅንስ ሐምለ ወፈዋክህ ረክዞ ሰበት ዐለው፣ ዲብ ዐዳጋ ለከስቦም ክም ኢዐለ እንደ ሐበረው፣ ውዛረት ሐርስ ለተሀየበቶም ጎማት እባ እንደ ትነፈዐው እተ ዮም እግል ለዓቡ ዲብ ሽቁል አውል ሸቁ ክምሰል ዐለው ሸርሐ። እብ ዐውል ራትዕ ዲብ ትጃር ለለአዘቡ እተ ዮም እብ ዐውል ቃሊ ዲብ መትነፈዐት እት ልትዘበዶ ልርኡ ክምሰል ኢልትረየሖ እንደ ሐበረው፣ ሐረስቶት መፍርየት ወመትነፈዐት አረይ ገብኦ ሰበት ህለው፣ እዳረት ሙዴርየት ሐረስቶት ዲብ መትነፈዐት ለለአዘቡ እበ አካን እግል ትፈንተ እግሎም ጠልበው። እት እቅሊም ግብለት በሐር ቀያሕ እግል ዓኢላት ሕጉዛት ለገብአ ሰዳይት ዲብ መናበረት ዶር ሰኒ ክምሰል ዐለ እግላ ፈርዕ ውዛረት ዐመል ወረዓየት እጅትማዕየት ዲብ ለወደዩ ጌማም ሽቁል ሸርሐ። ናይ ዶሉ መስኡል ፈረዕ አሰይድ ዮሴፍ ፍስሐ ዲብ ሀበዩ ሸርሕ፣ እት ሰነት 2019 ዲብ መጃል ደሓን እጅትማዕየት አብካት ሽቁል ደማነት እጅትማዕየት ለትሰርገለ ወራታት እበ ከስስ ዲበ ለቀደመዩ ተቅሪር፣ 64 ዓኢላት ሕጉዛት እብ ዝያድ ሰር ሚልዮን ነቅፈ እብ ንዋየት ሐደሮት ክምሰል ገብአ፣ እብ ሰበብ መሻክል እጅትማዕየት ምን ዐግሎ ተዕሊም እግል ኢልትረፎ ህዬኒ፣ እግል 400 ደረሳይ ስዳይት አላት ምህሮ ክምሰል ገብአት ተሐበረ። ምስል ሰብ ሽርከት እበ ለገብአት መዓወነት ዲብ ሸንኮት ዐዋዲ ዴራይ ለረከዘ አትፋዘዖት ክምሰል ገብአ እንደ ሐበረ፣ እግል 30 አንሳት ሕጉዛት ተእሂል ተድቢር ክምሰል ተሀየባ ሸርሐ። አሰይድ ዮሴፍ ደንጎባ፣ እትለ ሰነት እላመ ዲብ መናብረት መዋጥኒን ዶር ለባ ሰዳይት እግል ሊደው ክምሰልቶም እንደ አከደ፣ እብ አፍራድ ወመአሰሳት እግል ዓኢላት ሹሀዳእ ለገብእ ሰዳይት እበ ለትወቀለት እግል ለአተላሌ አትፋቀደ። ኤርትሪን ስካን አውስትራልያ ዕልብ 20 መህረጃን ወዱ ዲብ ህለው፣ ዲብ ስቶክሆልም ሽዌደን ዙር ተሐዲ ገብአ። እብ አሳስ ለበዝሐተነ ሐብሬ ኤርትሪን ስካን አውስትራልያ፣ ሰባት ዲብ ስሙድ እግል ዐማር እበ ትብል ሰቅራት፣ ናይ ሖል መህረጃን ሰነት 2020 ምን ዮም 3 እስክ 5 የናይር ዲብ መዲነት ሜልቦርን ሰርገረው። እተ ምን ለትፈናተ መዳይን አውስትራልያ ወኒውዚላንድ ለመጽኦ ኤርትሪን ወዐዙመት ለገብአት እሎም ጋሻ ለሐድሮ መህረጃን፣ ቁንስል ኤርትርያ ዲብ አውስትራልያ ሰይድ መሓሪ ተኸስተ ዲበ ለአስመዐ ከሊመት፣ ሰነት 2019 ዲብ ለትፈናተ መጃላት ክምሰል መበገስ ለገብአት ወራታት ክምሰል ትሰርገለ እንደ ሐበረ፣ እትላ ባይአመ ለህሌነ ሰነት እብ ዕጹፋት እንደ ሸቄነ፣ መትቀዳም ዐድነ እግል ነአክድ ጅህድ ትሩድ እግል ልግበእ ኢቱን ሰበት ህለ፣ ዶር ኩሉ መዋጥን እግል ልዕበ አትፋቀደ። ዐቦትና ደማነት እግል ትርከብ ምስል እግል መአሰሳት እግል መሳልሕ ሕበር ትከድም ክምሰል ህሌት አብርሃ። ለሰለስ ምዕል ለአተላለ መህረጃን እብ ዕፈ ስወር ቆምያትና ለልርኤ እብ ሸባባት ለትቀደመ ዕፈ ለበብስ ስዒድ ተ ክምሰልሁመ ታሪክ ግድለ ስለሕ ወሐሸሞት ስያደት ለሸርሕ ተማሲል ወበራምጃት ዓዳት እቡ ጋምል ዐላ። እሊ ክእነ ዲብ እንቱ በራምጅ ሙሲቀት ለከምክም ዙር ተሐዲ ዲብ ዮም 4 የናይር እት መዲነት ስቶክሆልም ሽዌደን ክምሰል ገብአ ምን አካን ለበጽሐተነ ሐብሬ ተአፍህም። እት ሙዴርየት ሻምበቆ መሻረከት ደረሰ እት ዐግሎ ተዕሊም እግል ትስነ ወበቃዐቶም እግል ትትአከድ፣ እትለ ሰነት አውለውየት እንደ ተሀየባ እግል ልትከደም እቱ ክምሰልቱ እዳረት ለሙዴርየት ዲብ አውዴቱ ጌማም ሽቁል ሸርሐት። እተ እጅትማዕ ዲብ መሻረከት ወበቃዐት ደረሰ እብ ዓመት ናይ አንሳት የነ ፍንቲት ልትረአ ለሀላ ህጎጋይ ሰበቡ እንደ ተአመረ እግል ልስነ ሰበት ወጅብ፣ እዳረት ወብዕዳት ጀሃት ሕኩመት ምስል አውለውያቶም እንደ ሐስበው እግል ልሽቀው ተሸርሐ። መስኡሊን እዳራት ደዋይሕ ወተእሲር ለብኦም ተእሲር መዲነት ስቶክ የናይር በረኸት መሓሪ ሄኒ ከረም ዮም ዓመት ሰኒ ምን መዓለት ሐረስቶት እባ ልተብዑ ናይ ኢበደሎት ዘርእ ለመድ ወአድጎት ሒን ሐርስ ክምላ ትሰአ እተይ ክምሰል ኢረክቦ እንደ ሐበራ፣ ዲበ ምጽእ ወክድ ሐረስቶት ጎማት ሰብ ምህነት ሐርስ እግል ልተብዖ ወምን ቀዳሞም መዳሊቶም እግል ሊደው ወዲብ ወክዱ እግል ልሕረሶ መክረ። ዲብ እቅሊም ቅብለት በሐር ቀያሕ ዝያረት ለወደው ዲብ ሙዴርየት መንደፈራ ለሸቁ ሸባባት ሸቃላ እበ እሉ ረአው እግል ዝያድ ካድም ክምሰል ትናየተው ሸርሐው። ለሸባባት ምን ዮም 3 እስክ 5 የናይር ዲበ ለወደው ዝያረት ከዛን ካሕቴላይ ወመስናዕ ፕላስቲክ ወመዓለባት ዲበ ለበጽሐው እተ ኢነት እበ ከስሶም ጃት እብ ሰበት ለልትሰርገል ለሀላ ሽቁል ወሀደፉ ተውዲሕ ተሀየበዮም። ሙዲር ሙዴርየት መንደፈራ ሰይድ ሕዝቅያስ ውህበት እግል ኤሪና ተላበየ ሐብሬ፣ እብ ገበይ ክምክምት ለትገብእ ዝያረት ሸባባት አዋይን ሙስተቅበል ዐዶም እብ ዋድሕ እግል ለአምሮ ወተሐይስ ተሐምቅ እግል ልትበህለው ምህም ክምሰልቱ እንደ ሐበራ፣ ሸባባት ምነ ረአው ብዙሕ እግል ልድርሶ ክምሰል ቀድሮ፣ ብዕጹፋት እግል ልክደሞ ክምሰል ደምን ሸርሐ። ሐይሳም መተቅብለት ዲብ አኽባር ካርጅ እግል ንትዐዴ ቱ። ሩስያ ወትርክ ዲበ ሊብያ ፍንገ ቅዋት ሕኩመት ወእብ ጀነራል ከሊፋ ሐፍተር ለልትመራሕ ቅዋት ገብእ ለሀለ ህጁማት እብ ስያሰት ወእብ ሰላም እግል ልስከብ አርድየት እግል ትጥፋሕ ምን ለትመጽእ ሰንበት ዐባይ 12 የናይር ሰር ላሊ ለለአነብት አብጠሮት ዘብጥ እግል ልግባእ ትላከያ። ለእግል መትቃወመት ሊብያ ሰዳይት እት ወድያ፣ ደግሽ ሊብያ ክሉማቱ ለጸንሐያ ድወል፣ እለ ሊከ እለ ለቀደመያ ዲብ ዮም 8 የናይር እት መዲነት እስታንቡል ናይ ሐተ ምዕል ዝያረት ለወደያ ረኢስ ሩስያ ቭላድሚር ፑቲን ምስል ናይ ትርክ ተንጃሁ ረጀብ ጠይብ ኤርዶጋን ሐቆለ ወደዩ ህድግ ቱ። ሕኩመት ጀርመን ዲብ ዮም 8 የናይር እተ ለአፍገረቱ ተሕዚር፣ ሊብያ ክም ሱርያ ዲብ ወድና ደግሽ አድሕድ ወሐረከት እርሃቢን ለትትበደል እባ ገበይ ጻብጠት ክምሰል ህሌት፣ እሊ እግል ልትሸነክ ህዬኒ ዲበ ደግሽ እዴህን ለአትያ ለህለያ ድወል እግል ሐል ሰላም እግል ልክደማ ክምሰል ትላኬተት ልትአመር። ዲብ ሐልፋ ሳምን ውቁል መጅልስ ትርክ መጦር ሕኩመት ሊብያ ለበጥሮ ዐሳክር ዲብ ዐዱ እግል ልትፈረሮ ሰበት ሰምሐ፣ ዕልቦም ለኢተአከደ አንፋር ጄሽ ትርክ ሊብያ ክምሰል አተው ተቃሪር ለሐብሮ። ሩስያ መጦርላ እብ ጀነራል ከሊፋ ሐፍተር ለልትመርሖ መትቃወመት ሊብያ ለሸቁ ዝያድ 2500 ዐሳክር ዲብ ዐድ ናደት ክምሰል ህሌት ትርክ ምንመ ሸኬት፣ ሩስያ ላኪን ምን አምን ለሬመት ሸክወት እት ትብል ዲብ ትነክራ ጸንሐት ተ። እብሊ ህዬኒ እበ ለባቱ አህምየት ዐባይ ክፋል ምግባይ በሐር ወአርዛቅ ጠቢዐት እተ ክምሰልሁመ ምን ቃረት ኤውሮፓ እበ ሀለ እግላ ቅርብ ዲብ ቃረት አፍሪቅያ ዲብ አወላይት ደረጀት ለትሰመ ሊብያ አግደ መርከዝ መሳልሕ ጂኦግራፍየት ወሲያስየት ጋበት ክምሰል ዐለት ልትአመር። ረኢስ ዶናልድ ትራምፕ ዐዱ ክም በሊስ ኢራን ለወዴቱ ህጁም ሚሳይል ክእነ ለመስል ምስዳር ክምሰል ኢትነስእ ዲብ ዮም 8 የናይር ዲብ በህላቤ ሽርሕ ሐበራ። ምናተ አሜሪካ ዲብ እቅትሳድ ኢራን ሽንርብ ትርድት ለለሐድግ መነዕ ሐዲስ እግል ትቀርር ክምሰልቱ ረኢስ ትራምፕ አፍሀማ። ኢራን እት ዒራቅ ዲብ ሀላ መርከዝ ዐስከሪ አሜሪካ ህጁም ሚሳይል ሐቆለ ወዴት፣ እዳረት ረኢስ ዶናልድ ትራምፕ ምስዳር ክብድት እግል ትንሰእ ክምሰል ቀድር ዲብ ለሐብር ጻንሕ ቱ። ምናተ ምስዳር ዐስከርየት ለሓለት ለትኬልም ክምሰልተ እንደ ሐበረ ረኢስ ትራምፕ፣ አስክ እለ ምዶል እት ፍዕል ክምሰል ትውዕል ለኢትሸረሐት መነዕ ክምሰል ቀርር አትአመረ። ፍንጌ አሜሪካ ወኢራን ለጸንሐ መሻክል እትሊ ወክድ እሊ ዲብ ለትወቀለት ርሽመት ባጽሕ ክምሰል ሀላ፣ እብ ሰበቡ ህዬን ኢመስኩበት አምን ምግባይ ምፍጋር ጸሓይ ክምሰል አኬት ተቃሪር ለሐብሮ። እት ዲሞቅራጥየት ጅምሁርየት ኮንጎ ዝያድ 60,000 እብ ሕማም ኒፎ ክምሰል ሞተው ሙነዘመት ዓፍየት እዲነ እት ዮም 7 የናይር ዲብ ለአፍገረት ሸርሕ ሐበረት። እግለ ሕማም እግል ዳፍዖት ገብእ ለጸንሐ ጅህድ እብ ሰበብ ሕዲነ ማልየት ክመ ልትሐዜ ዕዉት ሰበት ኢዐለ፣ ዐደድ ለሞተው እግል ሊዚድ ክምሰል ቀድር ለሙነዘመት ትሸርሕ። ሕማም ኒፎ እግል ራቀቦት ቀደም እለ 27.6 ሚልዮን ዶላር ክምሰል ትረተበ ለሸርሐት ሙነዘመት ዓፍየት እዲነ፣ ምን 6 አስክ 14 ሰነት ለዓማሮም አጀኒት እግል ልትፈዶ 4 ሚልዮን ዶላር ክምሰል ለአትሐዘ አፍሀመት። እተ ዲሞቅራጥየት ጅምሁርየት ኮንጎ እብ ሕማም ኒፎ ለጀራ ከሳር እንሳንየት ሰለስ ዕጹፍ ናይላ እብ ሕማም ኢቦላ ለጀራ ከሳር ክምሰልቱ ልትሸራሕ። እሊ ክእነ ዲብ እንቱ፣ እግለ ሕማም እግል ራቀቦት ገብእ ለሀላ ጅህድ እብ ሰበብ መትሐምራግ አምን እግል ኢልትዐንቀፍ መተቅብለት ናይላ ባካት ሸርሖ። ለብዙሕ ሸቃለ ሙነዘመት መጅልስ ቅራን እብ ሰበብ ዲብ ዐድ አቲ ለሀላ መሻክል አምን ፈግሮ ክምሰል ሀለው ዲብ ልትአመር ጻንሕ ቱ። ከሐይሳም ሐይሳት መተቅብለትና አክባር ዲብላ ትማም ህሌና።